हाय फ्रेंड्स, वेलकम माय यूट्यूब चैनल। तो फ्रेंड्स, हैप्पी मकर संक्रांति आम कड़े आस। तो फ्रेंड्स, फाइनाली आम आसी जाइछु पांडव घेरा मुनि। तो समस्त कहते पहाड़ ऊपर मुनि। तो आम यहाँ फर्स्ट टाइम आसीछु। तो एबे आम कोल्डिया जंगल भितर चलीछु। तो फ्रेंड्स, एठू 2 किलोमीटर दूर मंदिर पहाड़ ऊपर ही आमको जावाक पड़ो। फ्रेंड्स, एबे टाइम है 4टा। तो फ्रेंड्स देखो आगे बाबा बेटा चली से जल्दी जल्दी पलि जाऊँ। मुझे चलिकी जापारे तो एवं पहाड़ चल। पहाड़ ऊपर ही आमे चलीचे। तो समस्त चल चल मैं जाऊँ एठू गोटे पानी बोतल नहीं चल आगे मिल। पूरा पाख को छाड़ना लेट करदे आसवा संध्या। बाबा केमिति लगुची? मो पुओ बहुत माने बहुत बाट चलिकी आसिलानी। प्रभु समस्त थकी गले। आस बाबा भाई फोन कर भाई फोन कर आसी पहाड़ को पाखु। हाँ आज्ञा समुद्र को हमें बहुत ऊपर को आसी सारू। टाइम पास से पानी बोतल दौले कहले ऊपर पानी बोतल मिलबनी नहीं आसले भल एत बाट बुलवा भी जानिनु। प्रभु मु भाभी अल्प बाट तो बहुत बाट दीदी मैंने सब आगे पड़े फेरला सन्ध्या बाघ सहित स्ट्रगल करिया। बाबा आसो जल्दी। फ्रेंड्स आम ठाकुर पाखक ऊपर को अच्छी 1/2 किलोमीटर। तो फ्रेंड्स आहरी भी ऊपर को 1/2 किलोमीटर ऊपर मंदिर अच्छी। तो ये ठाकुर अच्छा। तो ऊपर को जावाक पुलिस भाई माने छाड़ू ना कहते ऊपर फेरला बेलू राति हो। तो जंगल राति सन्ध्या एलाउ ना। तो ये आम ऊपर को जापरूनी। तो जो मैंने ऊपर अच्छा पुलिस भाई मैंने सब तलू डाकी आऊपर को छाड़ू ना आमको। कमिटी वाला क्या एठू जदि आम तलू को जीवा तो राति हो। तो ऊपर को से पुलिस भाई माने छाड़ू ना जीतू
ଆସ। ତ ଫ୍ରେଣ୍ଡସ୍ ଠାକୁରଙ୍କୁ ଦର୍ଶନ କରି ଆମେ ଏବେ ଫେରୁଛୁ। ତ ଉପରକୁ ଛାଡ଼ିଲେନି, ଆମେ ପଳେଇଛୁ ନା ରାତିରେ। ସେମାନେ ତ ପଳେଇଗଲେ ଏଇପଟେ ଆଉ ଛାଡୁନାହାନ୍ତି। ତ ଫ୍ରେଣ୍ଡସ୍ ଉପରକୁ ଯିବାକୁ ହେଲେ ଗୁମ୍ଫା ଭିତରେ ପଶି ଯିବାକୁ ହବ। 1/2 କିଲୋମିଟର ଦୂର। ତ ଫେରୁ ଫେରୁ ରାତି ହେଇଯିବ ବୋଲି ପୋଲିସ ଭାଇମାନେ ଛାଡ଼ିଲେନି। ଫ୍ରେଣ୍ଡସ୍ ଦେଖନ୍ତୁ ଆମେ ଏବେ ଫେରି ଆମ ସହିତ ବି ପୋଲିସ ଭାଇମାନେ ପଳେଇ ଆସୁଛନ୍ତି, କାରଣ ତଳେ ପହଞ୍ଚିଲା ବେଳକୁ ହିଁ ରାତି ହେଇଯିବ। ତ ସବୁ ପୋଲିସ ଭାଇ ପଳେଇ ଆସୁଛନ୍ତି। ପଳେଇ ଆସିଲୁ ଏତେ କଷ୍ଟ କରିକି ଏତେ ବାଟ ଆସିଲୁ, ପାଣି ବୋଟଲ ଧରି ଧରିକି ନା ଛାଡୁ ହିଁ ନାହାନ୍ତି। ଆସିଥିଲେ ଭଲ ହେଇଥାନ୍ତା। ମଜା ଲାଗିଲା, ପାହାଡ ଚଢିକି ଗଲା ମଜା ଲାଗିଲା। ଠାକୁର ଦେଖିଲ ଦେଖିଲ ବାବା ଠାକୁର ନମ କଲ ଫେର ମୁଁ କିଛ ଆଉ ପୁରା ଉପରକୁ ଯାଇଥିଲେ ଖାଲି ପାହାଡ ଦେଖିଥାନ୍ତା। ମନ୍ଦିର ଅଛି, ଆଉ ଖାଲି ମନ୍ଦିର ଅଛି, ଠାକୁର ଦେଖିକି ଆସିଲେ ପରା। ସେଠୁ ଆହୁରି କୋଉଠି 1/2 କିଲୋମିଟର ଠାକୁର ସେଇଠି ଅଛନ୍ତି, ଆଉ ହଁ, ଉପରେ ଖାଲି ମନ୍ଦିର, ପାହାଡ ମନ୍ଦିର ଏମିତି ଆଉ। ଏମାନେ ସବୁ ଲୋକଟା ଆମେ ଦେଖି ପାରିଲେନି କିଏ ପାହାଡ ଉପରେ ଉଠିଲା। ମାନେ ସେ ରହୁଛି ସିଏ ତାର ଏଇଠି ସବୁ ତାର ଦିନ ରାତି 24 ଘଣ୍ଟା ପାହାଡ ଉପରେ ସବୁବେଳେ ସେ ରହୁଛି। ଖାଉଛି କଣ? ଖାଇବା ତା ନେଇଯାଉଛି। ବାବା ପରେ ସେ ବାହା ହେଇନି ବୁଢା। ସେ ତାହେଲେ ସେଇଠି ସେଇ ମନ୍ଦିରରେ ସେ ବାବା ହିଁ ରହୁଛନ୍ତି। ସେଇ ଘରଟା ନାହିଁ ନା, ସେ ଘରଟା ବାଘ ହାତୀ କିଛି କରନ୍ତି ନାହିଁ। ଆଉ ତାହେଲେ କଣ ଜାଣିଛନ୍ତି? ସେଇଟା ଉପରକୁ ଯାଇଥିଲେ ତାଙ୍କେ ଦେଖା କରିଥାନ୍ତେ। ତାଙ୍କୁ କାଇଁ ଦେଖା କର? ଆଉ ମାନେ ସେଇଠି ଉପରେ କିଛି ଅଛନ୍ତି ନା, ସେଇଠି ବଇଛନ୍ତି ପରା। କୋଉଠି? ସେ ଯୋଉ ଦାଢି ରଖିକି ଯୋଉ ଭୋଗ କରୁଥିଲେ କହିଲେ ତାଙ୍କୁ କିଏ ଚିହ୍ନି ଦେଇ ଆସିଥାନ୍ତେ। ମାନାନୀ ସେ ମନ୍ଦିର ପାଖକୁ ଯାଇନଥିବେ ନା, ମାନାନୀ ସେ ତେନ୍ତୁଳି ଗଛ ପାଖରୁ ପଳେଇଛି। ନା ଠାକୁର ପାଖକୁ ଚାଲିକି ସେ ଏତେ ବାଟ ଯାଇପାରିଲାନି। କହିଲା ମୁଁ ଯାଇପାରିଲିନି, ପଡି ଯାଇଥାନ୍ତି। ତ ଫ୍ରେଣ୍ଡସ୍ ଦେଖନ୍ତୁ ସମସ୍ତେ ପଳେଇ ଯାଉଛନ୍ତି। ତ ଏଇ କେତେ ଉପରେ ଆମେ ଅଛୁ। ତ ଏଇଠି ସନ୍ଧ୍ୟା ହେଇଗଲାଣି, ପହଞ୍ଚିଲା ବେଳକୁ ରାତି ହେଇଯିବ। ଏବେ ଆମେ ବୁଲାବୁଲି ସାରିକିନା ରୁମକୁ ପଳେଇ ଆସିଲୁ। ତ ଆସୁ ଆସୁ ତାଙ୍କ ଗୋଡ଼ ମସ୍ ହେଇଗଲା, ତ ମୁଡ଼ିଗଲା। ତ ଭିଡ଼ିଓଟି କେମିତି ଲାଗିଲା କମେଣ୍ଟରେ ନିଶ୍ଚିତ ଜଣାଇବେ। ରଖୁଛି, ବାଏ।